Thank you, say thank you, say Sala, thank you. Say thank you. पापड़ ले लीजिए बेटा, ले लीजिए, पापड़ ले लीजिए। ཅིག་ཅིག་ཁྱོང་, ཅིག་ཅིག་ཁྱོང་, མང་པོ་མ་ཁྱོང་ཧེ། ཅིག་ཅིག་ཁྱོང་། Thank you. Thank you. ཨ་ནི་ཅིག་ཅིག་ཁྱོང་, ཆུ་ཅིག་ཅིག། Thank you. थोड़ा ढक्कन बंद कर दो, ठंडा ना हो जाए, है ना? ब्रेक हो रहा है ना। སྐྱོད་སྟངས་ཚང་མ་ཚང་པ་སྐྱོད་དོ་ག་ལེབ་ཁོ། སུ་ཀ་ལུས་ཡོད་ན་ནི་དེ་ནས་དོན་ཏང་མ་དོན་ཀ་ད་རུང་ལུས་སེ་འདུག་ག་ལེ། ཡ་ད་དེ་སྟིང་ན་དེ་ནས་ང་ཟུག་པ་ད་ཟུག་པ་ད། དང་པོ་ད། དང་པོ་དེ་ནས་ངས་སྙིང་ཐག་པ་ན་ཉེ་ཞ་ཚང་མ་ཨི་ཀ་སྐྱོད་དེ་ང་ཞ་ཨི་སེ་བ་ཅོ་ཅེས་སི་མོ་ཀ་ས་ཅེས་སི་ཕི་ཡ་མ་ན་ལག་གཉིས་ཐལ་མོ་སྦྱར་རེ་སྙིང་ཐག་པ་ན་ཐུགས་རྗེ་ཆེ་ཡིན། གཉིས་པ་ཁེ་ན་ང་ཏང་ཚང་མ་ང་ཏོ་བ་ཀ་ཏི་ཚང་ཚང་སུ་ཐུག་སྐྱོད་ཁ་ཅིག་ག་འོ་བརྒྱལ་སྐྱོད། ཉེ་རང་བིང་ཉེ་རང་ཐུག་ཟེར་རེ་ང་ཚང་པ་བིང་ནག་ཏང་ཟེར་ག་ཚང་མ་ཨན། དེ་སྟིང་ནང་དེ་ནས་འདི་ཀ་སྐྱོད་ཆེན་མོ་ཅོས་ཏེ་སེར་ནང་དོ་ཚང་མ་མཇལ། སུའང་འགེལ་མ་འགེལ་ཕོག་མ་ཕོག་མ་སྐྱོན་མ་སོང་། གོ་ཆག་གང་ཆག་མ་སོང་ཀ་སོ་འདུག་པ་རང་དགོན་འདི་འདུག་པ་མི་འདུག་ལེ། ཕེབས་ས་མ་མཐོན་པོ་ནོག་པ། མ་བདེ་མོ་ཅོས་ཏེ་ཨི་ཀ་ཚང་མ་ལོག་སྟེ་ཕེབས་ཤག་སོ་མ་བཀྲ་ཤིས་པོ་ན་ང་ཏང་ཚང་མ་མ་སྐྱིད་པོ་སོ། འདི་ཀ་ཡོད་ཀ་འཇིག་དགོན་ཀ་འཇིག་མར་སྙིང་ནང་ན་མ་ལ་ང་ཐུགས་རྗེ་ཆེ་ཞུ་བཀའ་དྲིན་ཆེ། དེ་ནས་ཨི་ཀ་ནང་ད་བདེ་མོ་ཅོས་ཏེ་ཡང་ད་རེས་སོགས་པ་ཚང་ས་མ་ཚ་ལ་ག་བ་སི་ན་རང་རང་བཞུགས་ཏེ་སུ་འགན་ནས་ན་ད་སྐྱོད་ད། ཡང་ང་རི་ཀུ་ཨེསྚ་པིན། ཆ་རིག་སྒོར་མོ་ཕྲུ་གུ་ལྟ་བུའི་མར་དེ་ཁང་ཐོག་འདི་ཟུག་ཡོད་ཙམ་ངུན་ལ་སྲིད་ཕོ་ས་ལ་ད། ང་ཅུང་ཐོབ་ཐོང་ངུན་ཁོ་ག་འདྲ་ཅིག་ཅིག་ལ་ཅང་མིན་ང་ཏང་ཚང་མ་འདི་ག་དགེ་བ་ཅོ་བ་སྐྱོད་དེ་ན་ཀ་ཏིག་རང་གི་བདེ་བ་ཀ་པི་ཕི་ཡ་ཕི་ལོ་བ་བོ་རེ་གཞན་དོན་བྱང་ཆུབ་ཀྱི་སེམས་ནང་མཉམ་པོ་གཞན་ལ་ཕན་ཐོགས་ས་གཞན་ལ་བརྩེ་བ་ནང་བརྩེ་དུང་མཛད་ཅེས་ང་ཏང་ཚང་མའི་ཕི་ཡ་ལ་ཟེར་ལོ་པ། ཡ་རྡོ་རྗེ་གདན་ས་ཕྱོགས་ཐོག་ཟེར་བ་འོ་དེ་ཧེ་ས་བ། དེ་ནས་སྒང་དགོན་བ་སྦི་ཆེན་མོ་དེ་ཕུར་མོ་མར་དེ་ཀ་སྐྱེས་པ་ཕུར་མོ་ཡོང་ཁན་དེ་ཚང་མ་བ་སི་ག་སི་དི་ག་བཞུགས་སུ་ཡ་ལེ། དེ་ན་ཅུང་ཚོགས་ཁང་ངུན་ལྟ་བུའི་བཞེངས་སེ་སྐྱོད་དགོས་ནང་གང་ཆ་ཆ་མེད་ལོ། དེའོ་ང་ཞུ་བ་ཡིན་ཡ་ལེ། ཉེ་ཞ་ཚང་མ་ཞུ་ལེ། དེ་ནས་ད་ཅི་ཞོག་ཡ་ང་ཨ་ལེ། ཨོ་ལེ་ཨོ་ལེ། ཁོང་ཨ་སི་པ་ང་ན་བ་ཤན་ནང་གོ་ད་མ་ཏང་ན་ཡ་ཅན་ད་ཁོང་ཨ་ཕུ་ད། ཧ་ལོ། དེ་ནས་ཚང་མ་ཐུགས་རྗེ་ཆེ་ལ་རྡོ་རྗེ་གདན་ནས་སྐུ་རྟེན་ལ་དེ་ནས་དེ་རིང་དང་སྔོན་མ་ང་ཏང་ཉེ་ས་མི་ལ་ལ་ཐོག་གཅིག་གཉིས་ཤིག་ད་རེ་ཨི་ཟུག་འོ་བརྒྱལ་ནམ་སེ་ང་ཏང་ལ་ཁོ་ཚང་མ་ཨི་ཙོག་སྣ་ཁ་ཏ་ཆ་ནི་ཀ་དེ་ནས་ཚང་མ་མཛད་དེ་ཁོ་དེ་ང་ཏང་ཏང་གི་དེ་རིང་ཀ་མཇལ་ནི་ཡོད་པ་ལ་དེ་ཚང་མ་ཕྱོགས་ན་ཉེ་རང་ལག་གཉིས་ཐལ་མོ་སྦྱར་ཏེ་ང་ཅག་ཚང་མའི་ཚང་མ་སྙིང་ཐག་པ་ལ་ཐུགས་རྗེ་ཆེ་ལ། དེ་ཡང་ཞུ་ན་ང་ཏང་ཚང་མ་ཐུགས་རྗེ་ཆེ་ལ་པ་ལ་ཨི་ཙོག་སྣ་སེ་ཀ་ང་ཏང་མི་རེ་རེ་གཉིས་རེ་རེ་ཚོགས་ལ་གུ་རུ་ན་ཡོང་ཐུབ་ན་ཡོང་ཁོ་ཉན་ཏེ་ཟེར་ག་ལ་ལེ། སྐྱོད་པ་སང་ན་དེ་ནས་ས་བས་ཏེ་ཨི་ཟང་འོ་བརྒྱལ་ནམ་སེ་དེ་རིང་མ་ན་གོ་བས་ཁོ་ན་ཨ་ནེ་ག་སྐྱོད་དེ་མ་ན་མི་རེ་རེ་རེ་ཡ་བ་སེ་ན་བདེ་མོ་ཅོས་སེ་བོར་ཏེ་ཧ་ལ་ལེ། དེ་ནས་ཉེ་པོ་དེ་ནས་ང་ཏང་གར་ལ་ཉེ་པོ་དེ་ནས་ཨི་ཀ་བྲེག་ཁ་ཏེ་ཀ་རེ་དེ་ནས་ཡང་རྒྱལ་ལ་ང་ཏང་ཡང་སྲུང་སྐྱོབ་ཀྱི་དམག་མི་དེ་ནས་ཅི་ས་ཐོག་ན་དག་ས་དོན་དག་ང་ཚང་མ་གཟིགས་ན་ཉན་ཏེ་ནོ། དེ་ནས་དག་ས་ས་བས་ཏེ་དེ་ནས་ང་ཏང་ཐུགས་རྗེ་ཆེ་ཞུ། དེ་ནས་དེའོ་ཅ་མ་ན་ང་རང་མ་ན་མ་ཅི་ཀ་ཚོ་སོང་ལ་དེ་ཞུ་ན་ང་ཏང་ཨི་ཟང་མི་མང་མང་པོ་ཁྱེར་ན་ཨི་ཀ་ཁོང་བཀའ་དྲིན་ལ། དེ་ནི་ག་ཁྱོང་བ་ད་ཅེ་ས་ལ་ངས་ཡང་ལ་ཁོང་གི་ང་ཅག་ཙམ་ཞིག་གི་ག་འཇམ་ནི་ཡོད་ཚང་མས་ཞོག་ན་ཧིང་ན་ཡ་ཧིང་ཐག་པ་ལ་ཐུགས་རྗེ་ཆེ་ཞུ། རྡོ་རྗེ་ཐར་དུ་མེ་ཏོ་ཏོ་མེ། जितने भी यहाँ श्रद्धालु आए हैं और आप जो जवान हैं, आप सभी को हमारे साथ की ओर से हमारे लिए बहुत तकलीफ उठाया, इसलिए हम सभी की ओर से आप लोगों का हार्दिक धन्यवाद देते हैं। बहुत बहुत धन्यवाद। དེ་ན་ཚོ་ཡང་ས་བས་ཏེ་དེ་ནི་ང་ཏང་ཨི་ཀ་ཁུ་ཉལ་བ་ཅན་ཟེར་ར་དོ་ཁུ་ཁུ་ལ་མང་པོ་ཁྱེར་ང་ཏང་རོགས་རམ་མཛད་ར་ནོག་དེ་ནི་ཡ་ཁུ་མང་པོ་ཡ་ང་དང་ཞག་གཉིས་སྟིང་ཁུ་ནི་ཚོར་མ་གཏོང་ལ་དེ་ནི་ཡུ་ཊུབ་ང་ས་རེ་དེ་ནི་མ་ལ། सभी स्पॉट को बता दो, अपना अपना गाड़ी के पास जाओ। सभी आदमी जो जिस गाड़ी में आया था उस गाड़ी में। थोड़ा पीछे, डाल दो। वीडियो करो, वीडियो। पीछे से लो। Smile. Funny. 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 Cheese.